ܘܠܐ ܫܡܥܬ ܬܘܕܝܬ̈ܐ. ܐܢܝ ܬܘܕܝܬ̈ܐ ܝܢܐ. ܐܕܝܐ ܪܒܐ ܐܢܫ̈ܐ، ܝܢ ܐܡܪܚ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܝܢ ܐܡܪܚ ܬܝܡܘܢ ܦܩܕܘܢ ܥܒܘܪܘܢ ܠܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܐܗܐ ܝܠܗ ܒܥܘܬܗ، ܐܗܐ ܝܠܗ ܡܛܠܒܗ، ܐܗܐ ܝܠܗ ܢܝܫܗ. ܪܒܐ ܐܢܫ̈ܐ ܕܥܒܝܕܐ ܝܠܗ ܩܬܝ ܚܕܐ ܙܡܪܬܐ، ܠܐ ܐܚܢܢ، ܠܐ ܒܥܝܚ ܡܡܪܚ ܪܫܢ، ܠܐ ܥܒܪܚ ܓܘ ܦܘܠܝܛܝܩܐ، ܠܐ ܥܒܪܚ ܓܘ ܫܘܝܫܐ. ܥܙܝܙ̈ܐ ܓܪܓ ܝܕܥܝܬܘܢ، ܟܠܘܟܘܢ ܐܕܝܘܡ ܫܟܝܪܐ ܐܠܗܐ، ܡܛܝܬܘܢ ܚܕ ܕܪܓܐ ܕܥܠܡܝܐ، ܕܝܘܠܦܢܐ، ܐܝܬܠܘܟܘܢ ܪܢܘܝܐ، computer ܓܘ ܐܝܕܘܟܘܢ، ܪܒܐ ܨܦܝܝ ܡܨܝܬܘܢ ܥܒܪܝܬܘܢ، ܕܪܫܝܬܘܢ، ܒܟܬܒܐ ܝܬܘܢ ܘܒܚܙܝܐ ܝܬܘܢ، ܘܗܘܝܐ ܝܠܗ ܩܐ ܕܝܘܟܘܢ ܕܘܢܝܐ ܪܒܐ ܙܥܘܪܬܐ ܓܘ ܐܝܕܬܘܟܘܢ، ܐܚܬܘܟܘܢ ܝܬܝܒܐ ܓܘ ܒܝܬܐ ܡܢ ܝܠܐ ܙܥܘܪܐ ܗܠ ܓܘܪܐ. ܠܐ، ܓܒܐ ܠܐ ܝܠܗ ܡܙܕܝܢܐ. ܘܠܐ ܝܠܗ ܟܠ ܥܒܝܪܗ ܟܠ ܚܕ ܦܪܨܘܦܐ، ܝܢ ܟܠ ܚܕ ܢܩܒܐ، ܝܢ ܥܠܝܡܐ، ܝܢ ܡܝܩܪܬܐ، ܝܢ ܐܘܪܙܐ، ܝܢ ܢܫܐ، ܥܒܝܪܗܘܢ ܓܘ ܓܒܐ، ܝܢ ܗܘܐ ܠܗܘܢ ܫܘܝܫܝܐ. ܠܐ. ܒܝܗܒܢܘܟܘܢ ܡܬܠܐ. ܐܢ ܐܬܚ ܡܢ ܓܒܐ ܕܗܝܡܢܘܬܐ، ܐܝܟ ܥܕܬܐ ܕܝܢ ܐܡܪܚ، ܚܙܝܬܘܢ ܬܘ ܩܕܝܫܘܬ ܦܛܪܝܪܟܐ، ܐܦܣܩܘܦ̈ܐ، ܘܩܫ̈ܐ، ܗܝܟܠܐ ܕܩܫ̈ܐ، ܫܡܫ̈ܐ، ܘܗܠ ܐܘܦ ܚܕ ܕܪܓܐ ܐܝܬܢ ܡܢܝܢܐ، ܡܢ 1، 2، 3، 4، 5، 6، 7، 8، 9. ܦܪܩܐ. ܐܢܝ ܒܫܩܠܐ ܝܢܐ ܘܠܝܬܐ، ܕܐܟܝ ܡܪܚܛܝ ܪܙܐ ܘܛܟܣܐ ܕܥܕܬܢܝܐ. ܐܢܫ̈ܐ ܝܐܙܠܝ ܗܘܝ ܫܪܟܢ̈ܐ ܒܫܡܥܐ، ܘܝܨܠܝ ܒܨܠܘܬܐ ܒܟܠ ܗܝܡܢܘܬܐ، ܗܝܡܢܘܬܐ ܫܪܝܪܬܐ، ܘܝܐܙܠܝ ܝܩܪܒܝ ܩܘܪܒܢܐ، ܘܝܕܪܝ ܫܠܡܐ ܠܥܘܕܠܐ، ܘܚܪܬܐ ܦܠܛܝ ܡܢ ܪܙܐ، ܩܕ ܗܘܝ ܚܘܒܢ̈ܐ، ܘܫܩܠܝ ܝܗܒܝ ܡܥܘܕܠܐ، ܘܚܡܝ ܠܗ ܐܗܐ ܐܘܡܬܐ ܘܐܗܐ ܗܝܡܢܘܬܐ. ܐܢ ܚܙܝܬܘܢ ܓܘ ܐܬܪܐ، ܐܬܪܐ ܦܐܫ ܬܘܓܒܪܐ، ܡܢ ܬܓܒܪ̈ܢܐ ܕܐܬܪܐ، ܐܢ ܐܡܪܚ ܐܝܬܢ ܘܙܝܪܘܝܬ̈ܐ، ܚܪܬܐ ܐܝܬܢ ܗܕܡ̈ܐ ܕܩܝܘܡܐ ܕܐܬܪܐ، ܘܐܢܝ ܡܓܘܓܐ ܝܢܐ ܚܕ ܐܬܪܐ ܒܚܕܟܡܝܘܬܐ، 200، 300، 400 ܓܪ̈ܬܐ ܕܦܠܝܛܐ ܝܠܗ ܡܢ ܐܬܪܐ، ܟܡܐ ܟܠ ܐܬܪܐ، ܐܢܝ ܡܓܘܓܐ ܝܢܐ ܟܠ ܐܘܪܚܐ ܕܚܕ ܐܬܪܐ. ܐܝܢܐ ܡܢܝ ܗܘܝܐ ܝܢܐ ܫܘܝܫܝܐ ܡܢ ܕܐܗܐ ܘܙܝܪܘܬܐ؟ ܗܘܝܐ ܝܢܐ ܫܘܝܫܝܐ ܬܪܝ ܓܢܬ̈ܐ، ܝܢ ܬܠܬܐ ܓܢܬ̈ܐ. ܬܓܒܪ̈ܢܐ ܕܐܬܪܐ، ܝܢ ܪܫ ܘܙܝܪ̈ܐ، ܚܕ ܡܢ ܕܐܢܝ ܬܪܝ، ܘܘܙܝܪ ܐܣܘܪ̈ܐ ܒܪܝܐ، ܘܙܝܪ ܐܣܘܪ̈ܐ ܓܘܢܝܐ. ܐܝܢܐ ܐܢ ܐܚܪܢܐ، ܚܙܝܬܘܢ ܘܙܝܪܘܬܐ ܕܡܪܕܘܬܐ، ܘܙܝܪܘܬܐ ܕܨܚܘܬܐ، ܘܙܝܪܘܬܐ ܕܐܬܠܝܛܝܘܬܐ، ܘܙܝܪܘܬܐ، ܘܙܝܪܘܬܐ، ܘܙܝܪܘܬܐ. ܐܝܢܐ ܐܢܝ ܘܙܝܪ̈ܐ ܝܢܐ ܓܘ ܕܗܘ ܫܘܠܛܢܐ. ܡܓܘܓܐ ܝܢܐ ܫܘܠܐ ܕܚܘܟܡܐ، ܡܓܘܓܐ ܝܢܐ ܫܘܠܐ ܕܐܬܪܐ. ܐܝܢܐ ܠܐ ܝܢܐ ܐܢܝ ܫܘܝܫܐ ܓܘ ܐܝܕܝܗܝ ܝܠܗ. ܫܪܘܟܐ ܝܢܐ ܓܘ ܦܘܠܚܢܐ ܫܘܝܫܝܐ، ܐܝܢܐ ܠܐ ܝܢܐ ܐܢܝ ܫܘܝܫܝܐ. ܠܐ ܝܠܗ ܩܛܝܬܐ ܫܘܝܫܝܬܐ ܟܣܠܝܗܝ ܝܠܗ. ܒܣ ܐܝܬܢ ܬܪܝ ܬܠܬܐ ܓܘܫܡܐ، ܫܒܘܩ ܗܘܐ ܐܪܒܥܐ، ܐܢܝ ܩܕ ܝܢܐ ܡܢ 30 ܘܙܝܪ̈ܘܬܐ، ܝܢ 40 ܘܙܝܪ̈ܐ، ܬܠܬܐ ܝܢ ܐܪܒܥܐ ܐܝܬܠܗܘܢ ܫܘܠܐ ܫܘܝܫܝܐ، ܡܓܘܓܐ ܝܢܐ ܫܘܠܐ ܕܟܠ ܕܗܘ ܐܬܪܐ ܘܓܘ ܕܘܢܝܐ. ܐܝܢܐ ܓܒܐ ܕܐܗܐ ܗܕܟܐ ܝܠܗ، ܐܚܘܢܘ̈ܬܝ. ܝܢ ܐܡܪܚ ܓܒܐ، ܓܒܐ ܠܐ ܝܠܗ ܟܬܘܪܝ ܓܘ ܓܒܐ ܗܘܐ ܠܗ ܫܘܝܫܝܐ. ܠܐ. ܐܚܢܢ ܓܘ ܓܒܐ ܣܢܝܩܐ ܟܠ ܚܕ ܦܪܨܘܦܐ. ܟܐ ܟܠ ܚܕ ܐܢܫܐ ܫܩܠ ܢܦܣ، ܐܚܢܢ ܣܢܝܩܐ ܩܐ ܕܝܗ. ܘܘܠܝܬܐ ܝܠܗ ܕܐܗܐ، ܩܕ ܒܛܠܒܐ ܝܬܘܢ ܩܘܝܡܐ، ܘܒܛܠܒܐ ܝܬܘܢ ܚܝܐ ܐܗܐ ܐܘܡܬܐ ܐܫܘܪܝܬܐ، ܓܪܓ ܟܠ ܒܝܬܐ ܐܫܘܪܝܐ ܗܘܐ ܗܕܡܐ ܕܓܒܐ. ܘܓܒܐ ܕܒܝܬ ܢܗܪܝܢ، ܐܗܐ ܝܠܗ ܢܝܫܗ ܐܘܡܬܐ ܐܫܘܪܝܬܐ، ܐܪܥܐ ܐܫܘܪܝܬܐ، ܠܫܢܐ ܐܫܘܪܝܐ. ܒܣ ܠܐܟܐ ܬܪܥܐ ܦܬܝܚܐ ܝܠܗ ܩܐ ܕܝܘܟܘܢ، ܚܬܘ̈ܬܝ ܐܚܘܢܘ̈ܬܝ. ܦܬܝܚܐ ܝܠܗ ܩܐ ܕܝܘܟܘܢ ܩܕ ܐܬܝܬܘܢ، ܡܬܝܬܘܢ ܐܝܕܐ ܡܐܝܕܐ ܡܢ ܕܐܢܝ ܐܚܘܢܘ̈ܬܘܟܘܢ ܩܕ ܠܐܟܐ ܝܢܐ، ܒܕܗܝ ܙܒܘܢܘܬܐ ܕܟܡܝܘܬܐ، ܒܕܗܝ ܙܒܘܢܘܬܐ ܕܚܝܠܐ، ܒܕܗܝ ܙܒܘܢܘܬܐ ܩܕ ܒܚܝܠܐ ܢܦܣ ܒܫܩܠܐ ܝܢܐ، ܐܝܢܐ ܐܚܬܘܟܘܢ ܓܫܘܩܐ ܝܬܘܢ ܐܠܗ. ܠܐ، ܠܐ ܒܥܝܢ ܐܡܪܢ ܚܒܪܐ ܡܘܕܝ ܝܠܗ ܗܘܝܐ. ܐܚܢܢ ܒܚܠܩ ܩܝܣܐ، ܐܚܬܘܟܘܢ ܒܢܝܐ. ܐܚܢܢ ܐܝܕܢ ܒܩܝܕܐ، ܐܚܬܘܟܘܢ ܓܫܘܩܐ ܝܬܘܢ ܐܠܗ. ܚܪܬܐ ܒܬ ܐܬܝܬܘܢ ܐܡܪܝܬܘܢ ܡܘ ܥܒܕ ܠܘܟܘܢ؟ ܡܘ ܥܒܕ ܠܘܟܘܢ ܗܠ ܐܕܝܘܡ؟ ܡܘ ܥܒܕܐ ܝܬܘܢ؟ ܒܘܩܪܐ ܗܣܢܝ ܒܩܪܝܬܘܢ ܠܗ، ܘܐܝܟܐ ܝܬܘܢ؟ ܩܡܘ ܠܐ ܝܬܘܢ ܥܒܕܐ؟ ܡܘ ܫܡܐ ܒܣ ܥܠ ܘܪܩܐ، ܓܒܐ، ܒܣ ܓܒܐ ܡܘ ܥܒܕ ܠܘܟܘܢ؟ ܠܐ ܒܥܝܢ ܐܙܠܢ ܥܠ ܚܒܪ̈ܢܐ ܐܕܝܐ، ܣܒܒ ܐܬܝ ܚܠܩܝ̈ܬܐ ܐܚܪ̈ܢܐ ܒܬ ܗܡܙܡܚ ܒܘܬ ܕܝܗ، ܒܬ ܗܡܙܡܢ ܐܝܟܐ ܝܠܗ ܬܘܕܝܬܐ ܘܐܝܟܐ ܝܠܗ ܐܘܡܬܢܝܘܬܐ ܘܐܝܟܐ ܝܠܗ ܐܢܫܘܬܐ ܘܐܝܟܐ ܝܠܗ ܫܘܬܦܝܘܬܐ ܘܐܝܟܐ ܝܠܗ ܫܘܠܐ ܫܘܬܦܝܐ ܘܟܐ ܝܠܗ ܥܒܕܐ ܥܡܝܐ ܟܠܗ ܘܟܐ ܝܠܗ ܐܘܡܢܘܬܐ ܘܟܐ ܝܠܗ ܐܬܠܝܛܝܘܬܐ ܘܟܐ ܝܠܗ ܩܝܘܡܐ ܕܫܘܬܦܝ̈ܬܐ ܘܒܚܘܪܕܩܢܐ ܘܝܠܝܦܐ، ܟܠ ܐܢܐ ܒܬ ܐܬܚ ܐܠܗ ܚܪܬܐ ܒܕܥܬܝܕ ܒܬ ܗܡܙܡܚ ܒܘܬ ܕܝܗ. ܐܢܐ ܐܕܝܘܡ ܠܐ ܝܘܢ ܗܡܙܘܡܐ ܐܝܟ ܐܢܫ̈ܐ ܐܚܪ̈ܢܐ، ܟܐ ܦܬܚܝ ܟܬܒܐ ܘܦܠܛܝ ܘܩܪܝ. ܐܢܐ ܗܡܙܘܡܐ ܡܢܘܟܘܢ ܐܝܟ ܗܡܙܡܬܐ ܦܫܝܛܬܐ ܗܕܟܐ، ܐܝܟ ܐܚܘܢܘܝܘܬܐ، ܡܘܕܝ ܝܠܗ ܗܘܝܐ ܘܡܘܕܝ ܝܠܗ ܒܕܪܫܐ ܘܐܝܟܐ ܥܒܪܚ ܓܘ ܚܠܛܐ. ܐܘܦ ܐܢܐ ܡܨܢ ܦܠܛܢ ܟܬܒܐ ܘܕܐܡܪܢ ܩܐ ܕܝܘܟܘܢ ܦܠܢ ܩܘܦܠܝܘܢ ܗܕܟܐ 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 ܩܪܬ ܬܫܥܝܬܐ. ܠܐ. ܐܚܢܢ ܐܕܝܘܡ ܒܥܝܚ ܐܬܚ ܫܪܚ ܟܬܪܐ. ܟܬܪܐ، ܫܪܝܬ ܟܬܪܐ، ܝܥܢܝ ܐܝ ܡܪܥܐ، ܝܕܥܝܬܘܢ ܕܐܟܝ ܦܐܫ ܫܪܝܐ؟ ܗܣܢܝܐ ܪܒܐ. ܩܡ ܟܠ ܡܢܕܝ، ܟܠ ܒܝܬܐ ܐܫܘܪܝܐ ܗܘܐ ܗܕܡܐ ܕܓܒܐ. ܣܒܒ ܒܫܪܟܬܘܟܘܢ ܗܘܝܬܘܢ ܡܢܝܢܐ، ܗܘܝܬܘܢ ܗܕܡܐ، ܗܘܝܬܘܢ ܣܢܕܢ̈ܐ، ܗܘܝܬܘܢ ܥܒܘܕ̈ܐ، ܗܘܝܬܘܢ ܦܠܚ̈ܐ، ܗܘܝܬܘܢ ܟܫܝܪ̈ܐ، ܡܢ ܥܕܢܐ ܡܢ ܬܡܐ ܒܢܒܥܐ ܝܠܗ ܪܘܚܐ ܐܘܡܬܢܝܬܐ ܐܫܘܪܝܬܐ ܓܘ ܒܝܬ ܟܠ ܚܕ، ܒܪܬܐ ܘܝܠܐ ܠܐ ܛܠܩܝ، ܠܐ ܐܙܠܝ ܒܬܪ ܐܘܪ̈ܚܬܐ، ܒܬܪ ܓܘܪ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܐܡܘ̈ܬܐ ܐܚܪ̈ܢܐ، ܘܡܢܕܝ ܬܪܝ، ܒܬ ܐܬܝ ܬܚܪܝ ܚܡܐ ܕܓܢܗ، ܘܒܢܛܪܝ ܠܗ ܐܘܡܬܢܝܘܬܐ ܕܝܗ ܘܠܫܢܗ، ܘܗܝ ܥܕܢܐ ܡܛܠܒܐ ܒܬ ܗܘܐ ܒܫܪܐ ܒܪܚܛܐ ܒܟܠ ܐܘܪ̈ܚܬܐ ܩܕ ܐܝܬܢ ܥܠܡܝ̈ܐ ܥܠ ܦܬܐ ܕܐܪܥܐ. ܒܣ ܠܐܟܐ ܝܠܗ ܘܠܝܬܐ ܠܟܠ ܚܕ ܡܢܢ ܗܘܝ ܓܒܝܐ. ܘܠܐ ܒܩܪܝܬܘܢ ܐܕܝܐ ܩܡܘ ܗܘܚ. ܒܬܪ ܬܪܝ ܫܢ̈ܐ، ܬܠܬ ܫܢ̈ܐ، ܐܪܒܥ ܫܢ̈ܐ، ܒܫܪܟܬܘܟܘܢ، ܒܥܡܠܘܟܘܢ، ܗܝ ܥܕܢܐ ܡܬܝܡܘܢ ܡܣܝܬܐ، ܐܡܪܝܬܘܢ ܐܝܟܐ ܝܘܚ ܗܘܐ ܘܐܝܟܐ ܡܛܝ ܠܗ. ܗܝ ܥܕܢܐ ܒܚܙܝܬܘܢ ܫܘܦܐ ܐܝܟܐ. ܘܐܕܝܐ ܝܐ ܐܚܘܢܘ̈ܬܝ ܥܙܝܙ̈ܐ، ܝܐ ܫܡܥܢ̈ܐ ܘܓܫܩܢ̈ܐ، ܐܕܝܐ ܓܘ ܕܘܢܝܐ ܓܫܩܝ ܥܠܡܢܝܘܬܐ، ܟܐ ܚܙܝ ܟܡܐ. ܐܢ ܚܙܝܢ ܐܕܝܘܡ ܐܚܢܢ ܒܪܚܫܐ ܒܛܠܒܐ ܡܛܠܒ ܕܝܢ ܐܝܟ ܐܫܘܪ̈ܝܐ، ܚܙܝܢ 50 ܓܢܬ̈ܐ، 30 ܓܢܬ̈ܐ، 40 ܓܢܬ̈ܐ. ܠܐ ܐܡܪܝܟܐ ܒܓܫܩܐ ܒܝܢ، ܠܐ ܦܪܢܣܐ ܒܓܫܩܐ ܒܝܢ، ܠܐ ܪܘܣܝܐ ܒܓܫܩܐ ܒܝܢ، ܗܝܟ ܚܕ ܐܬܪܐ ܠܐ ܓܫܩܐ ܒܝܢ. ܐܝܢܐ ܐܢ ܗܘܐ ܗܕܡܝܘܬܘܟܘܢ ܘܡܢܝܢܘܟܘܢ ܘܫܪܟܬܘܟܘܢ ܥܡܢ، ܐܝܡܢ ܚܙܝܢ 100,000، 200,000، 300,000 ܒܬ̈ܐ ܒܛܠܒܐ ܚܕ ܡܛܠܒ، ܗܝ ܥܕܢܐ ܕܘܢܝܐ ܟܠܗ ܒܬ ܓܘܓܐ. ܐܟܐ. ܚܪܬܐ ܪܒܐ ܡܢܘܟܘܢ ܒܬ ܐܡܪܝ ܚܕ ܚܒܪܐ. ܠܐ ܚܘܫܘܢ ܩܕܡܬܐ ܐܚܬܘܟܘܢ ܓܒ̈ܐ ܣܙܓܪܘܢ. ܪܒܐ، ܪܒܐ، ܪܒܐ ܕܘܙ ܝܬܘܢ. ܐܝܢܐ ܡܢܕܪܫ ܓܘܘܒ ܕܝܗ ܪܒܐ ܗܣܢܝܐ ܝܠܗ. ܐܚܘܢܘ̈ܬܝ، ܐܘ ܕܡܘܡܝܐ ܝܠܗ ܥܠ ܛܟܣܐ ܓܘܢܝܐ ܕܓܒܐ ܘܦܠܚܐ ܝܠܗ ܐܝܟ ܪܝܙܐ ܕܓܒܐ، ܠܐ ܚܠܛ. ܐܝܢܐ ܐܘ ܕܒܥܐ ܓܘܓ ܐܝܟ ܬܚܡܢܬܐ ܕܓܢܗ ܘܫܡܛ ܠܗ ܐܝܩܪܐ ܕܡܡܝܬܐ ܕܝܗ ܥܠ ܕܗܘ ܛܟܣܐ، ܘܐܙܠ ܒܓܘܓܬܐ ܕܫܘܗܪܐ ܕܬܚܡܢܬܗ، ܬܡܐ ܗܘܝܐ ܝܠܗ ܚܠܛܐ. ܗܐ، ܗܝ ܥܕܢܐ ܝܢ ܡܨܝܬܘܢ ܒܩܪܝܬܘܢ ܟܐ ܝܠܗ ܓܒܐ. ܒܣ ܠܐ، ܓܪܓ ܚܙܝܬܘܢ ܕܒܩܝܬܘܢ ܓܘ ܐܝܕܘܟܘܢ ܛܟܣܐ ܓܘܢܝܐ ܕܓܒܐ، ܟܠ ܚܕ ܡܢܘܟܘܢ ܐܝܬ ܠܗ ܚܩ ܗܘܐ ܠܗ ܘܚܙܐ ܠܗ ܘܫܦܠ ܘܩܪܐ ܠܗ. ܚܙܐ ܐܢܬ ܡܝܘܩܪܐ ܠܐ ܝܘܬ ܒܓܘܓܐ ܐܝܟ ܓܒܘܟ، ܕܘܬ ܗܡܙܘܡܐ ܚܕ ܡܢܕܝ ܓܒܘܟ ܠܐܟܐ ܕܘܠ ܡܪܐ ܗܕܟܐ. ܒܣ ܠܐܟܐ ܗܘܝܐ ܝܠܗ ܟܠ ܚܕ ܕܢܐ ܡܢ ܚܘܬ ܪܫܐ ܕܓܢܗ. ܐܝܢܐ ܐܢ ܡܝܩܪܚ ܠܗ ܩܐ ܛܟܣܐ، ܕܐܙܚ ܠܩܕܡܐ. ܫܘܠܛܢܐ ܝܥܒܕܝ ܓܡܥܝܬ̈ܐ ܒܦܪܠܡܢ، ܘܙܝܪ̈ܐ ܝܢܛܪܝ ܪܝܙܐ ܘܓܘܓܝ ܐܝܟ ܩܢܘܢܐ. ܥܕܬ̈ܐ ܣܢܕܘܣ ܡܝܩܪܝ ܠܗ ܘܓܘܓܝ ܐܝܟ ܩܢܘܢܐ، ܩܐ ܒܘܬ ܕܐܝܐ ܐܝܬ ܡܢܬܝܬܐ. ܐܝܢܐ ܐܚܢܢ، ܐܝܟ ܐܝܩܪܚ ܓܢܢ ܦܠܚܐ ܓܘ ܦܘܠܚܢܐ ܫܘܝܫܝܐ، ܥܠ ܕܦܫܡܬܐ، ܡܫܬܐܠܢܐ، ܟܘܬ ܗܘܐ، ܝܢ ܗܕܡܐ، ܝܢ ܥܒܘܕܐ، ܝܢ ܐܝܬ ܠܗ ܘܠܝܬܐ، ܐܘ ܕܠܐ ܡܝܩܪ ܛܟܣܐ ܐܘ ܕܝܠܗ ܡܘܡܝܐ ܥܠܘܗ، ܐܘܢ ܠܐ ܓܪܓ ܦܐܫ ܡܝܘܩܪܐ. ܣܒܒ ܐܘ ܕܠܐ ܡܝܩܪ ܩܢܘܢܐ، ܐܘܢ ܠܝܬ ܠܗ ܫܘܦܐ ܕܐܝܩܪܐ. ܓܪܓ ܡܝܩܪ ܛܟܣܐ ܕܓܒܐ. ܩܕ ܗܝ ܥܕܢܐ ܐܝܡܢ ܡܝܩܪ، ܝܥܢܝ ܒܓܘܓܐ ܝܠܗ ܒܪܝܙܐ. ܐܝܡܢ ܚܡܬ ܪܝܙܐ، ܬܡܐ ܗܘܝܐ ܝܠܗ ܡܢܬܝܬܐ. ܘܐܚܢܢ ܓܒ̈ܐ ܐܫܘܪ̈ܝܐ، ܟܠ ܓܒ̈ܐ ܐܫܘܪ̈ܝܐ ܩܕ ܐܝܬܠܢ، ܐܦܢ ܐܕܝܐ ܐܝܬܠܗܘܢ ܫܡܢ̈ܐ ܡܦܫܡܢ̈ܐ ܪܒܐ، ܐܝܢܐ ܡܢ ܩܕܡ ܚܕ 10 ܫܢ̈ܐ، 15 ܫܢ̈ܐ ܝܕܥܚ ܗܘܐ ܠܗ ܫܡܐ ܐܫܘܪܝܐ. ܐܝܟ ܕܐܢܝ ܫܡܐ ܐܫܘܪܝܐ ܐܝܬܠܗܘܢ ܐܢܝ ܓܒ̈ܐ ܕܝܢ. ܐܢ ܓܫܩܝܬܘܢ ܓܘ ܛܟܣܐ ܓܘܢܝܐ، ܓܘ ܫܪܥܬ ܕܐܢܝ ܓܒ̈ܐ، 80 ܗܠ 85% ܡܢ ܢܝܫܐ ܒܕܡܝܐ ܝܢܐ ܠܚܕܕܐ. ܠܝܬܠܢ ܚܕ ܟܬܪܐ ܩܕ ܐܬܚ ܠܐ ܦܪܡܚ ܚܕܕܐ. ܪܒܐ ܗܣܢܝܬܐ ܝܠܗ، ܛܟܣܐ ܓܘܢܝܐ ܡܘܕܝ ܝܠܗ ܒܐܡܪܐ، ܡܝܩܪܚ ܠܗ ܟܠܗ ܐܗܐ ܛܟܣܐ ܓܘܢܝܐ ܐܝܡܢ ܐܙܠܚ ܓܘ ܠܘܡܕܐ ܝܢ ܓܡܥܝܬ̈ܐ، ܗܝܟ ܚܕ ܟܬܪܐ ܠܝܬܠܢ. ܗܝܟ ܚܕ ܟܬܪܐ ܠܐ ܗܘܐ ܠܢ. ܘܐܝܐ ܟܠܝܬܐ ܝܠܗ ܠܟܠ ܚܕ ܗܕܡܐ ܓܘ ܚܕ ܓܒܐ ܐܕܝܐ. ܟܠ ܚܕ ܗܕܡܐ ܓܘ ܚܕ ܓܒܐ ܩܕ ܩܪܐ ܠܗ ܓܢܗ ܘܝܕܥ ܠܗ ܓܢܗ ܐܫܘܪܝܐ ܝܠܗ، ܐܦܢ ܐܕܝܐ ܫܡܢ̈ܐ ܐܚܪ̈ܢܐ ܐܬܝܐ ܥܠܘܗ، ܓܪܓ ܐܢܐ ܗܕܡ̈ܐ ܐܝܟ ܩܢܘܢܐ ܕܓܒܐ ܐܝܬܠܗܘܢ ܚܩ ܕܝܢܝ ܡܫܬܐܠܢ̈ܐ ܕܝܗ، ܡܫܬܐܠܢ̈ܐ ܕܫܠܚܐ، ܡܫܬܐܠܢ̈ܐ ܕܗܘܦܪܟܝܐ، ܝܢ ܦܐܘܐ. ܘܚܪܬܐ ܒܬ ܐܙܠ ܣܝܥܬܐ ܦܘܠܝܛܝܩܝܬܐ، ܘܒܬ ܐܙܠ ܩܐ ܡܘܬܒܐ ܕܓܒܐ ܘܩܐ ܕܐܢܝ ܟܠܗ. ܒܣ ܗܕܡܐ ܦܫܝܛܐ، ܝܡܨ ܐܝܡܢ ܚܙܐ ܚܠܛܐ ܦܠܝܛܐ ܡܢ ܩܢܘܢܐ ܕܐܝܢ. ܘܐܝܡܢ ܚܕ ܐܢܫܐ ܠܐ ܕܐܝܢ ܡܫܬܐܠܢ̈ܐ ܕܓܢܗ، ܠܐܟܐ ܐܢܐ ܒܬ ܐܡܪܢ ܠܘܟܘܢ، ܝܠܗ ܓܢܗܐ ܕܗܘ ܦܪܨܘܦܐ. ܠܐ ܝܠܗ ܓܢܗܐ ܕܡܗܕܝܢܐ، ܠܐ ܝܠܗ ܓܢܗܐ ܕܡܫܬܐܠܢܐ، ܠܐ ܝܠܗ ܓܢܗܐ ܕܗܘ ܦܪܨܘܦܐ. ܐܝܟ ܩܢܘܢܐ ܕܒܩ ܠܗ ܐܝܕܗ. ܐܢܐ ܐܡܪ ܡܘܡܝܐ ܝܘܢ ܠܕܐܗܐ ܛܟܣܐ، ܠܕܐܗܐ ܩܢܘܢܐ. ܥܙܝܙ̈ܐ ܐܚܬܘܟܘܢ ܠܐܟܐ ܦܠܝܛܬܘܢ، ܝܡܨ ܕܐܝܢ ܗܘ ܓܘܪܐ ܕܝܗ، ܐܦܢ ܗܘܐ ܡܫܬܐܠܢܐ ܕܓܒܐ. ܫܘܝܫܘܬܐ ܐܢ ܒܥܝܐ ܐܙܠܚ ܒܝܗ ܐܝܟ ܐܘܡܬܐ ܐܫܘܪܝܬܐ ܩܕ ܐܕܝܘܡ ܣܦܩܬܐ ܝܠܗ ܡܢ ܐܝܕܬܢ، ܠܐ ܝܘܚ ܒܓܘܓܐ ܐܝܟ ܪܝܙܐ، ܘܠܐ ܝܘܚ ܒܢܛܪܐ ܪܝܙܐ. ܐܢ ܗܘܚ ܓܘ ܫܘܬܦܘܝܬ̈ܐ، ܐܢܐ ܚܙܝܢ ܥܓܒܐ ܓܘ ܫܘܬܦܘܝܬ̈ܐ. ܐܫܝܬܐ ܐܢܐ ܝܘܢ، ܐܢ ܩܡ ܡܢܝ ܡܘܦܠܚ ܠܡܢܫܝ ܒܘܬ ܕܝܗ، ܐܕܝܐ ܐܢܐ ܝܘܢ. ܬܐܙܢ ܐܢܐ ܬܐܬܝ ܗܘ ܐܚܪܢܐ ܡܢܫܝ ܒܘܬ ܕܝܗ، ܗܘ ܐܚܪܢܐ ܬܐܬܝ. ܝܥܢܝ ܠܐ ܐܬܝ ܕܒܩܝ ܛܟܣܐ ܓܘܢܝܐ ܕܫܘܬܦܘܬܐ، ܘܗܕܡ̈ܐ ܠܐ ܐܬܝ ܕܝܢܝ ܩܐ ܕܗܘ ܐܢܫܐ ܡܫܬܐܠܢܐ، ܬܐ ܥܙܝܙܐ، ܐܢܬ ܠܐܟܐ ܛܟܣܐ ܐܢܬ ܐܝܟܐ ܒܪܚܫܬ؟ ܚܕ ܒܘܩܪܐ ܪܒܐ ܗܣܢܝܐ ܙܥܘܪܐ ܝܠܗ ܘܩܢܘܢܝܐ ܝܠܗ، ܘܐܘܢ ܠܐ ܡܨ ܦܠܛ ܡܢܗ، ܘܠܐ ܡܨ ܕܒܩ ܠܐ ܪܩܝ ܘܠܐ ܓܙܢܕܐ. ܠܐܟܐ ܦܐܫ ܐܝܟܐ ܡܢ ܕܗܝ ܕܘܟܬܐ ܠܐ ܒܥܝܐ، ܓܪܓ ܡܝܩܪ ܛܟܣܐ، ܝܢ ܪܦܝ ܐܝܕܐ ܟܠܝ ܚܕ ܓܒܐ. ܬܐܬܝ ܐܢܫ̈ܐ ܐܚܪ̈ܢܐ، ܝܢ ܡܨܝ ܩܝܡܝ ܒܕܗܝ ܘܠܝܬܐ. ܫܡܘܟܘܢ ܓܘܪܐ ܝܠܗ ܓܘ ܕܘܢܝܐ. ܘܟܠܢ، ܟܠܢ، ܟܠܢ ܐܝܬܠܢ ܫܘܗܪܐ ܒܕܐܗܐ ܫܡܐ ܐܫܘܪܝܐ. ܠܫܢܐ ܐܫܘܪܝܐ، ܐܘܡܬܐ ܐܫܘܪܝܬܐ. ܘܠܐ ܥܠܚ ܓܢܢ، ܘܠܐ ܐܡܪܚ ܕܘܟ ܐܕܝܐ ܩܐ ܚܕܟܡܐ ܥܕܢܐ ܐܡܪܚ ܗܕܟܐ. ܠܐ، ܐܗܐ ܚܕܟܡܐ ܥܕܢܐ ܩܨܐ. ܝܥܢܝ، ܚܕ ܐܢܫܐ ܫܡܗ ܓܝܘܪܓܝܣ، ܦܝܫܠܗ ܓܓܐ، ܦܝܫܠܗ ܫܘܪܐ. ܒܒܐ، ܐܢܐ ܓܝܘܪܓܝܣ ܝܘܢ. ܚܕ ܡܢܗ ܫܡܗ ܐܘܕܝܫܘ، ܐܘܕܝ. ܒܒܐ، ܐܘܕܝܫܘ ܐܢܐ، ܩܡܘ ܐܘܕܝ؟ ܝܥܢܝ ܐܢܐ ܬܘܓܡܐ، ܝܥܢܝ ܐܢܐ ܫܘܡܗ̈ܐ ܝܗܒܐ ܩܐ ܚܕ ܐܢܫܐ، ܐܢܐ ܗܘܝܐ ܝܢܐ ܣܒܒ ܕܛܠܩܬܐ ܕܐܗܐ ܡܢܕܝ. ܗܡܢ ܩܕ ܗܘܝܬܐ ܝܠܗ ܟܣܠܢ ܓܘ ܠܒܢܢ، ܐܝܬ ܗܘܐ ܠܢ ܚܕ ܝܠܐ، ܐܕܝܐ ܓܘ ܐܘܣܬܪܠܝܐ ܝܠܗ، ܐܠܗܐ ܝܗܒܠ ܠܗ ܚܝ̈ܐ ܝܪ̈ܝܟܐ، ܫܡܗ ܝܘܚܢܢ ܢܐܨܪ. ܐܝܢܐ ܐܚܢܢ ܩܪܚ ܗܘܐ ܠܗ ܝܘܝ. ܝܘܝ. ܦܘܣܛܐ ܟܐ ܐܬܝܐ ܠܡܘܝܐ ܟܬܒܐ ܩܐ ܝܘܚܢܢ ܢܐܨܪ. ܐܚܢܢ ܠܐ ܝܕܥ ܠܢ ܡܢܝ ܐܡܝܪܗ، ܠܝܬ ܠܢ ܚܕ ܐܢܫܐ ܫܡܗ ܝܘܚܢܢ ܢܐܨܪ. ܚܪܬܐ ܗܘ ܫܡܥ ܠܗ ܡܪܗ، ܒܩܘܪܚ ܡܢܗ ܝܘܚܢܢ، ܝܘܝ، ܡܢܝ ܝܠܗ ܝܘܚܢܢ ܢܐܨܪ؟ ܡܪܗ ܐܢܐ، ܐܢܐ ܡܠܘܟܘܢ. ܐܚܢܢ ܕܗܕܟܐ ܡܛܝܚ ܠܕܐܗܐ ܝܘܡܐ ܥܙܝܙܐ. ܠܐ ܩܒܠܝܬܘܢ ܗܝܟ ܚܕ ܫܡܐ ܐܚܪܢܐ. ܫܡܘܟ ܕܘܙ، ܟܠ ܚܕ ܫܡܗ ܕܘܙ، ܐܝܩܪܐ ܐܝܬ ܒܫܡܗ. ܠܟܠ ܚܕ ܐܢܫܐ ܐܝܬ ܠܗ ܐܝܩܪܐ ܒܫܡܗ. ܐܚܢܢ ܫܡܢ ܐܘܡܬܐ ܐܫܘܪܝܬܐ، ܐܪܥܐ ܐܫܘܪܝܬܐ، ܠܫܢܐ ܐܫܘܪܝܐ. ܒܬ ܐܡܪܢ، ܚܝܐ ܐܘܡܬܢ ܐܫܘܪܝܬܐ ܘܚܝܝܬܘܢ، ܘܗܠ ܬܦܩܚ ܒܝܘܟܘܢ ܒܚܘܪܙܐ ܐܚܪܢܐ، ܫܒܩܢܘܟܘܢ ܒܪܙܝܐ ܕܐܠܗܐ ܐܫܘܪ، ܘܟܠ ܥܡܐ ܐܫܘܪܝܐ ܓܘ ܡܢܬܝܬܐ ܘܚܘܠܡܢܐ، ܩܐ ܡܝܙܠܬܐ ܚܕܬܐ ܠܫܩܠܬܐ ܕܦܣܘܥܬܐ ܓܘܪܬܐ ܘܫܪܟܬܐ ܒܓܒܐ ܕܝܡܘܩܪܛܝܐ ܒܝܬ ܢܗܪܝܢ. ܐܢܐ ܝܘܢ ܡܝܩܪܢܘܟܘܢ ܝܥܩܘܒ ܡܝܫܐܝܠ ܝܘܚܢܐ، ܡܠܠܐ ܪܘܫܡܝܐ ܒܫܡܐ ܕܓܒܐ ܕܝܡܘܩܪܛܝܐ ܒܝܬ ܢܗܪܝܢ. ܚܝܐ ܐܘܡܬܐ ܐܫܘܪܝܬܐ، ܐܡܝܢ. ܦܘܫܘܢ ܒܫܠܡܐ. ܗܝ ܢܝܢܐ. ܢܝܢܐ. ܡܘܪܝ ܡܘܕܝ ܥܒܕܐ ܗܕܝܐ؟ ܗܡܙܘܡܐ ܝܘܢ ܡܢܟܝ. ܒܬ ܚܪܬ ܚܕ ܝܘܡܐ ܩܡ ܟܕܢܘܟ ܟܘܬܪܐ ܘܐܡܝܪܘܟ ܩܐ ܚܕܐ ܓܗܐ ܐܚܪܬܐ؟ ܗܐ، ܝܥܢܝ ܡܘܕܝ ܝܢܐ ܡܥܢܝܘܟ؟ ܡܥܢܝܝ ܐܕܝܘܡ ܟܠ ܝܘܡܐ ܠܝܬ ܠܝ ܗܝܟ ܡܢܕܝ ܘܒܥܝܢ ܟܝܕܢܘܟ ܩܐ ܚܕ ܟܘܬܪܐ ܓܘ ܝܡܐ. ܓܘ ܝܡܐ؟ ܘܡܐ ܠܘܟ ܕܝܬ ܥܓܘܒܐ؟ ܡܘ، ܓܘ ܝܡܐ ܕܠܐ ܐܫܬܐ؟